ลูตายาโลกาไนมนุษย์ตาลูอีอสวัญภิญยะไนขွင့်ชีดออะยาหูตะมะโกยงจีดออะเทียนเมียนไส้ภิญมีตุมะโซยะไนเลติมะภิญไนดออะยาโกมะตองตะอัพเปอีนี้ภิญลูชิลูขินมะอองลุ่นไนอีอีนี้ภิญกုံแจตะเยชวยงวยปันดาเลยาโมเมโกภิญยะชีไนเลติโยมาตันเตยะกิ้งจะสิตะดีจวยวะลูผิดโหลลิงจวยวะดอเสยฉิเสยามีมิมิอีเสยนายซินเยชิงอีอง่วยอัตแตมะฉิเสยาอองตริทายามีงาซินเยด้อมีทุกข์ผิดด้อมีเทมบาเยอะลุแลมะฉิบูเปบงอัตแตมวยยามะเลงัดด้อมาเบแจดด้อมาเบสาติเสยเมียวดีเสยมวยเมียวผิอีအမည်မိမိကိုယ်ကိုကျွဲဝလူကဲ့သို့တဘောထားကစိတ်မှာကျွဲဝ၍နေစေရမည်။ပူပင်ကြောင်းကြခြင်းဟုဓမ္မကင်းလျက်ချမ်းသာကျွဲဝသောအရှင်နေတို့ကိုတာထင်မြင်လျက်ဆင်းရဲငတ်မို့ဆုံးနှုတ်ခြင်းဟုဓမ္မတို့ကိုမထင်မမြင်မသွေးမခေါ်ရပေ။လက်ထဲ၌ငွေတစ်ကျပ်တည်းချီ၍မသုံးဘဲမနေနိုင်သဖြင့်သုံးရသောမိဆိုသည့်အခါနဖျံခါကြလင်ခက်တော့မီဟုတော့နောင်အတွက်တွေးခါပူပင်တော့စိတ်မရှိစေရလက်ဝဲငွေချင်းမြောက်များစွာကြံချစ်တော်သူအလားကဲ့သို့ပိတ်ခတ်သုံးဆွဲရမီလူမာဝိရိယနှင့်အလုတ်ကိုလှုပ်ရှင်အလုတ်ဤအကျိုးစီးပွားကိုအမှန်ခံစားရမီဟုယုံကြည်စိတ်ရှာရှင်ဤနှချက်တာလိုဤပြည့်စည်ရှင်ဆင်းရဲရှင်တွေကိုထင်မြင်သွေးသောကြောင်းကြဆိုးရိမ်နေဖို့မဟုတ်ပေလူတို့ဤအပြင်အပအရှင်နေသည်စိတ်နေတဘောထားပုံအတိုင်းဖြစ်တတ်လေသည်လူလောကကြီးတစ်ခုလုံးကိုစိတ်တည်ပြုတ်ပြင်ဤစိတ်မွဲလင်လူမွဲလေသည်မိမိကိုယ်တိုင်နှင့်ပတ်သက်၍မွဲရှင်းမှာမိမိဆင်းရဲသည့်အတွက်ညှဉ်းညူကာစိတ်မချမ်းသာခြင်းနောင်ဆင်းရဲမှာမွဲမှာသွေးခေါ်ကြောက်ရွံ့ခြင်းအောင်မြင်ဖြစ်မြောက်ပါမလားဟုကြောင်းကြခြင်းများဖြစ်လေသည်စိတ်မွဲလင်ကိုမွဲဤသူတစ်ပါးနှင့်ပတ်သက်၍မွဲခြင်းဆင်းရဲခြင်းကိုထင်မြင်ခြင်းသည်လည်းဆင်းရဲသောစိတ်မွဲသောစိတ်ပင်ဖြစ်လေရာမိမိကိုယ်တိုင်ဆင်းရဲခြင်း၏အကြောင်းပင်ဖြစ်လေသည်စိတ်မွဲခြင်းဆိုရာမှာကိုယ်တိုင်နှင့်ပတ်သက်၍လည်းမမွဲရာသူတစ်ပါးနှင့်ပတ်သက်၍လည်းမမွဲစေရအောင်တည်ထားရမည်သူတစ်ပါးနှင့်ပတ်သက်၍မွဲခြင်းကအရှာမဟုတ်မိတို့ဖြင့်ပြတ်တော့မိတို့မှာတော့ဟန်တာရှိတယ်အဆန်မရှိဘူးမိတို့မှာကျွေးလေပြီးရောက်နေတဲ့ဘယ်သူဖြင့်ဒေဝလီဖြစ်လို့ပြီးဘယ်သူဝယ်ထားတာကတထုလက်ကောက်တွေပဲဓာတုပေဒစိန်တွေပဲစသည်ဖြင့်မနာလိုတော့ဤစိတ်မျိုးတီမွေရှင်ဆင်းရဲခြင်းကိုထင်မြင်သောစိတ်များဖြစ်ရာထိုစိတ်များသည်ထင်မြင်သူကိုယ်တိုင်ကမကောင်းကျိုးကိုအဟုတ်အမှန်ပေးလေသည်ဤကားဓမ္မတာတဘောဖြစ်လေသည်သို့ဖြစ်သောကြောင့်လောကမှာဖြစ်စီဆင်းရဲသူတွေများ၍နေကြလေသည်ဒုတပါရှမ်းနာမှာကိုယ်တာထင်မြင်ဒုတပါတိုးတက်၍နေသည်ကိုယ်တာတွေ့အိနိပါရှင်ဖြစ်သွင်းကြီးပွားစီးပွားတိုးတက်နေတည်ဟူ၍သာယုံကြည်ထိုကဲ့သို့အမဲထင်မြင်ဝန္တာလေးရှိတော်သူဤစိတ်မှာအမဲကျွယ်ဝပြည့်စုံလဲလူပါကျွယ်ဝ၍လာလိမ့်မည်ထိုသူမှာမိမိကိုယ်တိုင်လဲစင်ရဲလိမ့်မည်ဟူ၍အပေအခါများထင်တော့မည်မဟုတ်ပေမိမိကိုယ်တိုင်ရှမ်းနာမည်ကိုထင်မြင်တောင်းတသည့်အခါတနည်းနည်းဖြင့်မိမိရှမ်းနာဖို့နီးလန်းတွေပေါ်ပေါက်၍လာလိမ့်မည်မိမိဤအရှိအနေမှာတိတိတန်တာပြောင်းလဲ၍လာပါလိမ့်မည်မိမိအမုန်းထားတော်သူအမုန်းဆုံးသောတတဝါတို့ကိုသွေးတော်ချာချံပြီးနောက်အမုန်းကိုဖျောက်ပြေးလျင်ပြည့်စည်စေလိုသည့်စိတ်တွေပါကင်းပြောက်စေလျက်ချမ်းသာနေတင်းအမှန်ချမ်းသာမှာပဲဟုသောစိတ်ကိုထားချမ်းသာနေသည်ဟုယုံကြည်ရှင်းသည်ချမ်းသာပါစေဟုဆုတောင်းခြင်းတည်းပုံမွေစွမ်းလေသည်ချမ်းသာပါစေဟုဆုတောင်းခြင်းမှာဆင်းရဲနေသောကြောင့်ချမ်းသာအောင်ဆုတောင်းရသောအနေမျိုးတို့ရောက်လေရာဆင်းရဲကြောင့်ခြေဥပဒမယုံကြည်ပြီးမှချမ်းသာအောင်ဆုတောင်းရခြင်းဖြစ်လေသည်တို့ဖြစ်လေရာဆင်းရဲသည်ဟုယုံကြည်သောစိတ်သည်ဆင်းရဲခြင်းကိုဖြစ်စေနိုင်လေရာ
ทอเทียมเย็นใส่กูฉันดาบาซิฮูโดวีบาวาดีเลวกูสวานายมีมหอบีอีตบอดีอัตโตเตมุยลียาดีชาสวาเซนซาบาลีฉันดาเนดีฮูยงจีเชนดีตะเกยฉันดาซีนายอีอาจามูกายงจีเชนดีตะโกจีโดอิมเมจเนชั่นผิดเลยดีฉันดาบาซิฮูโดสุดาวไนซีแยเนดีฮูโดยงจีโดอิมเมจเนชั่นอเทียมเย็นใส่กาล้วนมวยเนเลดีโทล้วนมูดอไสกามีซาตะเพสุตองมิตากะเยมุตะเพผิดเลียสุตองจูมนะผิดตะเลดีญัญเญตุยชียะติอะยาตะสงตะยาเป็ดซี้ดอมีชีติยะคาวันเนหันเนปโยดูโตอะนะวันเหมี่ยวตูตุยมะซวาชีจาเลดีอเปียนผิดดอตะดิ้นซานะคูอะนะตะอูมาซองเยย่อเลียนตะอูมาวันตาตัยอิဆောင်ရည်ရော့သွားတီဟူသောစကားကိုလည်းတူးကလွယ်ကူစွာယုံသက်၏လွယ်ကူစွာမယုံပဲအပေကြောင့်ယော့ရမီမယော့ဖို့နီးလန်းတွေအပေပုံရှိတာပဲဒီစကားမဟုတ်နိုင်ဘူးသို့နေရမီယော့လင်လည်းပြည့်စည်ဆုံးယုတ်သွားလောက်အောင်မယော့နိုင်ဘူးဟူသောစိတ်မျိုးကိုထားတတ်သောအကျင့်ရှိစေရမီထိုအကျင့်သည်အမှန်ပြေဝါချမ်းသာစိတ်ကိုဖြစ်စေလျက်ပြေဝါချမ်းသာသောအရှင်နေကိုဖြစ်စေနိုင်လေသည်တပားသူဆင်းရဲခြင်းပြည့်စည်ခြင်း၌ဝန္တာခြင်းသည်မိမိမှာတစုံတရာအစီအတားမတိုးပဲလည်းအကျိုးရောက်စေသောစိတ်ကိုမွေးမြူခြင်းဖြစ်လေသည်မနာလိုခြင်းသည်မိမိထက်တာမာကိုကြောက်ခြင်းဖြစ်လေရာတာမာကိုကြောက်လျင်မိမိအရှင်နေကိုဆုံးယုတ်နိုင်ကြမည်ကိုထင်မြင်ခြင်းဖြင့်ဖြစ်လေသည်ထိုထင်မြင်ခြင်းသည်မိမိကိုယ်တိုင်ကိုအကျိုးရောက်စေသောစိတ်ဖြင့်ဖြစ်လေသည်သို့ဖြစ်သောကြောင့်လူများမနာလိုကိုယ်အကျိုးမရှိဟုရှေးလူကြီးများပြောခဲ့ကြလေသည်စင်စစ်မှာအကျိုးမရှိယုံမကအကျိုးရောက်စေသောစိတ်ဖြစ်လေသည်တို့ဖြစ်လျာကြီးပွားချမ်းသာလို့တော်သူမှာမိမိနှင့်ပတ်သက်၍၎င်းသူတစ်ပါးနှင့်ပတ်သက်၍၎င်းဆင်းရဲစိတ်မွဲစိတ်အငွေ့အသက်လုံးလုံးကင်းစေရမည်ဆွဲလန်းစူးစိုက်သောစိတ်သည်အမှန်တကိုးကြီး၏ဖြစ်နိုင်သောအရာဖြစ်နိုင်ရောက်နိုင်သောအရှင်နိမန်ကစူးစိုက်သောစိတ်နှင့်ဆွဲဆွဲလန်းလန်းကြံလင်တနေ့တ၌ပေါရောက်ရလေသည်အများအားဖြင့်ပေါရောက်စွာမဖြစ်မမြောက်ကြသည်မှာတစုံတစ်ခုကိုတတမတ်ဒီမကြံတမျိုးပြီးတမျိုးအကြံပြောင်းလဲကြခြင်းကြောင့်ဖြစ်ရလေသည်ကဘာပေါ်၌အကျော်စောဆုံးသောတတ်ဆရာကြီးဖြစ်လိုကအသင်မှာအဟုတ်တတ်ပဲ၌ဝါဒနာပါရှိကစိတ်ကိုမပြောင်းပဲဤအလုတ်တစ်ခုဒီကိုတာအစဉ်တစိုက်ကြံစီကနီလန်ရှိသည်များကိုခြားဖွယ်လင်းဧကံတနည်းကျော်စောထင်ရှားခြင်းအဖြစ်သို့ရောက်ရမည်ဝိရိယထက်ဆွဲမြဲခြင်းဒီပုံမွေ၍အစွမ်းကောင်းလေသည်။နောက်9နှစ်10နှစ်ကြာလျင်တစုံတစ်ခုကိုအမှန်ဖြစ်မြောက်နိုင်ဖို့ရှိတော်လဲမဆောက်နိုင်မအောင်နိုင်ယခုလက်တလောအပေပုံရှမ်းနာမီဟုသောနီလန်းတို့ကိုပြောင်းလဲကသူတစ်ပါးပြောတိုင်းအားကြ၍တော်၎င်းသူတစ်ပါးဖြစ်မြောက်သည်ကိုမြင်သဖြင့်တော်၎င်းပြောင်းလဲခြင်းကြောင့်လမ်းဆုံးတို့မရောက်ပဲနေကြရလေသည်မျော်လင့်ခြင်းယုံကြည်ခြင်းလိုသောအရာကိုထင်ရှားစွာအမြင်အသင်စိတ်ပေါ့ရှင်သည်အောင်မြင်ခြင်း၏မလွဲနိုင်သောနည်းလမ်းဖြစ်လေသည်အပေများဖြင့်အထင်အမြင်စိတ်ပေါ့၍အပေများဖြင့်ယုံကြည်တော်လဲဆွဲဆွဲလန်းလန်းမလုံလင်မဖြစ်နိုင်ပေဆွဲလန်းစွာလှုပ်ရှင်း၌ဖြစ်မှဖြစ်ပါမလားဟုသောတန်တရားစိတ်ကင်းဖို့သာလိုလေသည်လောက၌ကျင်းတွေကိုသာစောင့်မျှော်လျင်မိသည့်အလုံးများဖြစ်မြောက်မည်မဟုတ်ပေ PAMA အောင်ပြီးရာထူးရဖို့ရန်မျှော်လင့်ပညာသင်ယူတို့မှခုလ၌မမမကြံဖြစ်နေမလားမိဘသည်ဆုံး၍စရိတ်အကုန်ဆက်လက်မခံနိုင်ပဲနေမလားဟူသောသွေးသောချက်တို့ကြောင့်ကျင်းမတည်ပဲအလုတ်ကြီးပါလားဟုစိတ်ကိုလျှော့ကြလျင်MA အောင်သူ ICF အောင်သူတွေပင်ချိကြမည်မဟုတ်ပေ။အောင်နိုင်လျင်အကျိုးရှိသည်ဟုသောစကားသည်မမနိုင်သောစကားဖြစ်လေသည်။
ลินยอกจาเตตีหุไอ้มัดติยะคาลินนิ่งก้วยหลุดอเสฉิยวยณีจองอะแท่ไนปอปะแค่บีบีตู้ดอเลอีลินนิ่งก้วยบีโฮลินโทลินโกอยู่หลุดอจองหุมะซูโลบีอะชั่วกาลินยูมิดามาดีหุดอเสฉิยก้วยหลุชินผิดตัดลีตีตู้ไอ้มัดติยะคาเมม้าเมียมาโทเสฉิจองตะดิมะยะเบณีตัดลีตีโทไซดีตะคาเตยันปอป้อมีอิอะคาม้ายซวามะติมะตาชีเนตัดเลดีไอ้แมดดีญิ่มมาไส้มะกูเปแมตัยอิไส้กูตายไอ้แมดดีมะโหเปตะคาเตยันไส้กูฟูผิ่บแยบฟูบีเมเมเปียวเปียวผิ่บติยะคาตาย่วยแมตัดเลดีมิมิมาเวทนาตะคุคู่ปอลาตีเทียนเลียนง่ามาตะโกชีอีงาไนโทโยกาโกเนไนนดอตติตะโกชีอีหุยงจีอาตักกาพอพยาแค่ดอนี้โตโกอะต้องพิ่วเลียนเอกันชั้นดายะบาเล่มมีมนาโลดอไส้ดีมิมิมะจีบวาไนจองเทียนมียงจียาโตยอกดอไส้ผิ่ยาจีบวาชินเปยันผิ่เลดียาหลุดอยาโกทัดตันซวาไอ้แม่ไนแม่ลูกขมันผิ่อองตะเกซ้วยซ้วยแลนๆต้องต้าล้วยนีแลชิตะมะโกงาอะต้องพิ่วมีหูดอไส้แลชิกานีแลฤปอลายะอิโทนี้ฤปอลายะมีโกยงจีพูนาโลเลดีเวทนาตะคุชิเลียนโทเวทนาเปี่ยวต้อมีตวาดอมีหูซู้ไซซวาสินชินบาลีကလေးများမှာဝေဒနာရှိလျင်နာနာကပ်ကပျောက်တော့မည့်အကြောင်းကိုယုံကြည်အောင်ပြော၍ပြရမည်အိပ်ပျော်တည်တိုင်အောင်ပြော၍ပြလျင်တာ၍ပျောက်လွယ်လေသည်အလိုရှိသောအရာကိုအိပ်ပျော်တည်တိုင်အောင်စူးစိုက်စွာထင်မြင်လျင်ရမည်ဟုယုံကြည်ထိုအရာကိုမြင်အောင်ရှုကိုယ်နဲ့တို့ကိုချော့၍ထားရဖို့ရန်လမ်းပေါ်လာရမည်အပေများပင်စိတ်ညစ်စရာရှိတော်လဲစိတ်ညစ်ခြင်းကြောင့်တစုံတရာအကျိုးမရှိဟုစင်ကျင်ကဒေါကကိုဖျောက်ဖျက်လျက်ကြည်လင်စွာနေထိုင်သူတို့ထံမင်္ဂလာအကောင်းဟုသမျှစူး၍လာရ၏စင်ရဲမှာယောဂဖြစ်မှာကိုမသွေးနှင်းမကြောက်နှင်းနတ်ဗျံကငွေမရှိမှာကိုသွေး၍မပူနှင်းညှဉ်းညူခြင်းမပြုတ်ပါနှင်းညှဉ်းညူတန်ကိုနားမထောင်နှင်းအချောင်အလုတ်ကိုအမြဲဆိုင်လျင်ချောင်လွယ်သောလက်ပေါ်ယောကစိတ်အားတတိဆုံးယုတ်တတ်လေသည်ကြုံမှဝင်လေးမှကိုမကြောက်မှကြီးပွားမြဲမှတ်ပါလေပေးเสียမရှိယောเสียရှိသည်ဟုသောစကားအရာယောเสียရှိသူအလားအရေးကြီးစွာခြာကြံကနီးလန်းကိုရမြဲပေလင်းမြန်စွာဆုံးဖြတ်သမှတ်ကြီးပွား၏မိမိ၏အလုံးနှင့်ပတ်သက်သမျှတိเสียဟုသမျှအကုန်သိမှလင်းမြန်စွာဆုံးဖြတ်နိုင်၏အမတ်တညာရှိမှလည်းအတိကိုရ၏တို့အတွဲ့အမတ်တညာများရမည်ခြာ၍ရလျင်သုံးဖို့စိတ်ကူးတူတွင်များ၏ရလျင်သိုးပွားအောင်လုပ်ဖို့စိတ်ကူးတူနည်းပါသောကြောင့်ဆင်းရဲသူများကြလျင်သည်အများအားဖြင့်ချီးခိုက်မှအေးပြီးမချီးမှပူပင်စွာခြာကြံကြ၏ချီးခိုက်မှပူပင်စွာခြာကြလျင်မရှိသောအခါတည်းကြုံလာမည်မဟုတ်ပေကျွဲဝတော်လောက၌မပြည့်မစုံဆင်းရဲရှိကမိသူ၏အပြည့်များမဟုတ်အဆက်ပြေအကြောင်းပြတော်လဲအကျိုးမရှိငါ၏အပြည့်ငါညံ့လို့ငါနေရာမကျလို့ဟူသောစကားဖြင့်မိမိ၏အပြည့်ကိုစစ်ဆေးရှာဖွေရမည်ကံကိုယ်တာရိုးမယ်ဖွဲလဲလောကကိုအပြည့်တင်သူပြည်ပကိုအပြည့်တင်သူမင်းအစိုးရကိုအပြည့်တင်သူဆွေမျိုးကိုအပြည့်တင်သူတို့သည်ပေတော့အခါမှရှမ်းတာနိုင်မီမဟုတ်ပေ။နေတေးတပရှုံတဲ့ကားဟူသောစကားကိုသုံးသူတို့သည်ရှုံထဲမှနေရတတ်၏။ချွေသွေး၍သာနေတတ်လေသည်။ငါရှမ်းတာလျင်ငါထီပေါက်လျင်ဘယ်လိုလုပ်ပြလိုက်မီ။ဘယ်ပုံဖော်ပြလိုက်မီ။ဘယ်သူ၏ဥခေါင်းကိုခလုတ်တိုက်ပြလိုက်မီဟူသောစိတ်မျိုးသည်ဒေါသ၌ကုန်ခန်းလောင်ကျွမ်းကအောင်မြင်ခြင်း၏လမ်းဆုံးတို့မရောက်မီ။ပြာဖြစ်၍ကုန်တတ်လေသည်။ဖြစ်လက်တန့်သောအရှင်နေကိုတွေးခေါ်ထင်မြင်ရမည်လေထဲ၌ကတိုက်အိမ်မဆောက်အပ်ပေအယက်ဟုသမျှရွာဟုသမျှ၌ကောင်းစွာလောက်ကင်အသက်မွေးသူတွေရှိကြ၏၎င်းတို့အထဲကိုဝင်၍သို့၎င်းတို့၏အကွက်ကိုဝင်၍ရှက်၎င်းတို့နေကိုတိုး၍ကျယ်စီလက်မိမိ၏ဝေစုကိုရအောင်ယူကမိသည့်ရွာငယ်မှမဆိုအလုရနိုင်၏အပေများသေးတဲ့သောအလုဖြစ်စေကမူကြီးပွားနိုင်၏
จีบวาเลนจีเมียนายเลตีมิมีโกโกมิมีอโพพยายามีเนเน่พยาเลนเนเน่ตันอีเมียเมียพยาเลนเมียเมียตันอีอโพตันอองหนีอยู่ตันตโลอโพพยายามีอาจารย์หมู่กาลูดีปรมญางะหม่องนินตุอีอโพมะพยาไหนดอตตวาพิยาอตินอีโกโกอโพมะพยาไหนดอลูพิจองโกปงเดมัดปาลีอาจารย์กูจัญญาไนอแค่แค่ชื่อตะเมียกูสายเยยวยมัดโทอแค่แค่ดุกูอเปปงผู่ยะมิแลเมียกูชาโทอะคาอาจารย์ปันยวยอัตตะไสชะยงจีชิงอิตะโกกูยะเล่มมีงายอิอโลอะไกเมียตะนิดะชาโตแตออมเย็นจีบวายวยลาจะบีหูดอสกาภิญนะแน่ญิ่นซูไซสวาอเมปฏิไสชินดีเอบลีกวยอิจีบวาชินเล็ดด้วยนี้ผิดเลดีสกาบยอเลนโกตันอิอะจองโกบยอดีแทตะเผ่ตาอิอะจองกะยุไซดอลักษณะโกปะกาอะบยอโกเน่เสยยวยน้าถองชิงโกปูเสยยามีโทนี้ดีชิกินโตมะชิงอินี้เบดีมีดีอะยะเตดามามะซูซาแจชิอิมีดีอะลุ้มมามะซูลิหินแชชิอิโตเดพุลันโกชาเลียนต้วยไนอิตดิญันชิดูโตอะตวยทูอะชะโตติวนปอกฤผิจาอิลูไดมิเลียนามะผิดตอเลลูไดตึนเดปี้ส่งจวานีทายโพตติชิบาอิมนุฏฐะลุบวะโกยะชินไนโทตะโรวาบาชิบีผิดเลติลูเหลิงโตติโลภะอาจีตุมะโกอเมพั้นจะเลติทูซันอั้นภวยานีโตภิญอโจโกซองยันมาซะยันลาดูโตโกโลภะตมะมะยုံตัจจะตะภิญจี้เจซวาเป็ดสีจะเลติปิ้งฉู่ดอเมญนาไตก้าวนิมะเทนเน่ละก้าวเมญนามาดอดามานะนิจ้านถอยวยนีดออคาตวินอเปบုံชิมีโกไสกู้ยวยจี้ยามีค่ายญาจี้เมญดอลูจี้เตียวทันตวายอกสกาบยอหลุติยะคาเนเนซอซอเอี่ยทาอูคองซอกพวานิโพธิปัตติณีติอาคา၎င်းมาอเปบုံဖြစ်နေမိကိုစိတ်၌တွေးကြည့်လေမိမိအလုံးမှာမပျော်လင်အလုံး၌ပျော်စရာအချက်ကလေးများကိုရှာအလုံးနှင့်တုံငယ်ချင်းဖြစ်အောင်လုပ်ရမည်ဝီရိယထက်노자ထကြွချင်းကပိုမို၍အစွမ်းကောင်း၏ပညာတတ်ချင်းထက်အကြံကောင်းချင်းကပိုမို၍ကြီးပွားစေနိုင်လေသည်လူထဲ၌ငါ့ကိုဂယုမဆိုင်ကြပါကလားဂယုဆိုင်အောင်ပါကိုပြောရပါမလဲဘယ်လိုလှုပ်ရပါမလဲဟုသွေး၍မနေနှင်းပြောเสียရှိမှပြောလှုပ်เสียရှိလင်လှုပ်ဖို့တာရှိ၏တို့မှသာချိန်တာကြနိုင်လေသည်မမမကြမ်းဖြစ်မှာကိုသွေးကြောက်ခြင်းသည်မမမကြမ်းဖြစ်အောင်မိမိကိုယ်ကိုပြုစားခြင်းဖြင့်ဖြစ်လေသည်ဒေါသထွက်ခြင်းမုန်းထားတတ်သောစိတ်ရှိခြင်းသည်ကောင်းသောအရေးချင်းဟူသည်များကိုပြည့်စည်စေတတ်လေသည်ကြီးပွားအောင်မြင်သူ၏စိတ်မျိုးကိုထားကြီးပွားအောင်မြင်သူလိုနေကြီးပွားအောင်မြင်သူလိုသွေးဆင်းရဲခြင်းကိုမသွေးနှင့်မိမိဆင်းရဲကြောင်းကိုမပြောနှင့်ကြီးပွားချမ်းသာအောင်မြင်၍နေသည်ဟုအများယုံကြည်အောင်နေအများဤယုံကြည်ခြင်းသည်အကျိုးကိုပေး၏အများကဆင်းရဲဆုံးနှုတ်တီထင်လင်းအသင်ခံရသူကိုထိခိုက်တတ်လေသည်ဤအရာ၌တတိရှိလာစေချမ်းသာဟန်နှင့်နေလျင်စိတ်မှာတကယ်လူချမ်းသာခြင်းဖြစ်၍လာ၏စိတ်မှာဖြစ်၍လာလျင်တကယ်ဖြစ်တော့မည်ဟုမှတ်ရမည်အထင်အမြင်သေးချင်းမခံရအောင်တတိပြုရမည်မနာလိုသောစိတ်ကိုသာထူးချောင်ကြည့်ပါလေရတိုင်းမอยู่ရမတရားပစ္စည်းကိုလုံချုံပြီးထင်၍မယုံနိုင်လုံချုံပြီးထင်၍မတော်မတရားမကြံနှင့်မိသူများမတိဟုမှတ်ထင်ကမယိုးမတားမလုံနှင့်ဤမျိုးဤညာသည်အယက်ပုံချက်တမညာထက်ကြီး၏ပလိဤညာသည်ငွေဆက်ကိုလှုပ်တမများဤညာထက်ကြီး၏လူသည်မှဆို၍ရိုးသားစွာနေသူတို့သည်တနည်းသား၌ပေါ်ပေါက်အချက်ကွဲသက်လေသည်လူမတိပဲယောသားမမယောသားရှင်းကိုစိတ်ချုံမှန်ထားသောစိတ်နှင့်ယောသားတော်စိတ်ချလက်ချကြီးပွားနိုင်လေသည်လူမတိပဲယောသားမမယောမသားရှင်းကိုဆက်ဆုံးမုံထားသောစိတ်နှင့်ယောသားတော်စိတ်ချလက်ချကြီးပွားနိုင်လေသည်အလုတ်ကို600ရာ၌အောက်မကျစီရာမိမိ၏အရေးအချင်းကိုတန်ရာတန်ဖိုးနှင့်ရောင်းလာသူဟုသဘောထား၍မိမိ၏အစွမ်းကိုပြ
มิมิอาโจสาวนายดูพี่จางกูตีสีชูดอเล่ามีกูชาวตางยุ่ยมียาเล่ายุ่ยพี่อาพูยันเช่นเล่ากูชายุ่ยวิญญาณเล่ากันพี่อาตายายีเล่าหูดมียโตมาลีหินเช่าดุสีทูลีหินเช่าดูดีมิมิวิญญาณนายพูแลมเบาดุหูไม่ยามีแค่แค่ดูดีค่ะเจ้าเลี้ยงแค่แค่ปูยุ่ยจีมาเจ้าเลี้ยงปูยุ่ยเงี้ยตัวกันดีตัวกันกูด้วยตัวด้วยด้วยเลี้ยจีเลี้ยพี่ตาเลี้ยดีแล้วกันมาเด็กเดี๋ยวเลี้ยอาจารย์มาเลี้ยพี่สิเชียร์มีดีอาจารย์นิมยาจังพี่สิเชียร์มีเธอปูโมยุ่ยมีอียายานายเด็กเดี๋ยวล้นสวายจีเลี้ยดีอาแม่แม่หนีเชนอาแม่แม่เบียวเชนอาแม่แม่ตัวเชนอาแม่แม่เล่าเชนลูกอาแม่แม่ตัวเชนซาดีอาแม่แม่เลี้ยดีจีบว่าอย่างไรนายอาการนี่ดูเสียดเลยอ่ะพอซาดูอาซาจอดว่าลูมิโอพี่เลี้ยดีมิมิโกโก้มิมิอีเมียซินิมจีเบอาชาดูมีอีเมียซินิจียามีมิมิมาตีดีโก้ตีดีเทนเชนมิมิมาดีโก้มันดีเทนเชนมิมิมาฮอดดีโก้ฮอดดีเทนเชนมิมิอภิโกมามีตุระบ้าอภิโกดามีเชนซาดีโตดีมีอาสวาจอยยศสิยุ่ยแต่ยังเกมสวาพิมูเชนโก้พิเศษตัดเลดีแต่ส่งเดียวปอนายอภิโกมีเดียค่ะแล้วก็อีเชนีนายมิมิโกโก้โยตาดอเซนินทายุจียามีลูมันดมยามาอับปูชิจายโทอปูมยาดีโจมาเปอูเลยตีเลยสิยุ่ยอาจารย์ยังโก้เศร้ายุ่งเสียแล้วและลาบาโก้เลยตาสีกากวยจัดเพียงปูเสียชีแล้วมาปูแวนีนายดอตัดดีโกยาดอดูดูแทนดูจีวาชันดาเมงกลาและเก่าเอาเมียนเจ้าเชียนีโตดีอโลโลปอเปียวยุ่ยลายาเลดีไอ้แม่ก้าวนายโจมาเปจังที่ชายาอีไอ้แม่สู้อัตวะเปจังผู้เป็นยามานีไอ้แม่ก้าวไอ้แม่สู้หูได้ท่าเปโปตีนายบามีนีไอ้แม่ดีอเมียอาพีอัตเตก้าด้วยจงจันจีแค่บูดออายุด้วยพี่ยาอาคาขัดเตยอนาคตเนี่ยมาสายบีทั่วดูน้ำไม่ด้วยกูสวยเชี่ยมยาดีอโปพี่ดีดามยาจ้าเลดีอาชาลูมยาอีโยกากูกูตีอาคางาเสียอีส่วนตะโกวูมาเปียวยาเอเบลีกุยอีนิสันนิโกตะโบเป้าอ่องเปียวปยาอยู่มิตาเนกูตาบาลีมิมิซินเยดออาเชียนเนนปะเตยอยู่เปียคามยามตุยเนตุยชินดิซินเยชินโกตาชีสีตะเลตีซิซินเยมาดาลูตะเกซินเยอีซิออจามาลูออจาอีซิเปียมาตะเกเปียซีไนเลตีลูอีอัตตะดิซวยลั้นโลกไกดออโลไนตะวะชีอีโทอัตตะโกอีโมนูฮูพรูขอซิปิญญาเสียจีกานาเมเปเลตีตัวพี่เลียอาลูกจีเจเปียลินอัตตะโกที่ไข่ตัดเพียงซิมะเปียสีอองอทุตะดิทายะเลตีว่าล้นดูมยาเปิ่นลวนลินอซาโกอลูกอลวยจีสวามะซาเนป่วยอย่างจีเจแค่ป่วยเห็นแล้วตัวโกใส่ในอเปอาคามยามาเทียมเสียซาดีอาคาเต้เงยดอประกันกลิ้มยานี่ใจดอเห็นแล้วแค่ป่วยตัวโกอันเน่งเงยแทบพิซายามีว่าดูดูดีชาดูมยาแทบป่วยมาซาในดอเลยอโลอลุยนี่แค่ป่วยอาศัยแค่ป่วยอย่างจีมยาโกมาแต่เทียมเสียดีโทอเทียมเสียมิวต้องหน้าดอยแม่มิวโทแกโดซาดาวนี้มิวโกชาวจีเสียมามีมาเทียมเมียนเลียนปองเชิงย่อไหนเลยดีอีกาอเทียมเสียอีอสวนเบดีตัวเลียนยาวเล่าเลียนเพี้ยมเมียนธรรมดาเสบีเอ็งละข้างเงาอ่อนอรวยไล่กาอักแค่กูเจ้าด้านเลี้ยแท้โกไม่ยาวแต่เบเอ็งละข้าตัวปูโมชากาละข้ามากาปูยยาแต่อีเสียดาวินจีโกไม่เจ้ามาอันยิ่งโกยาวยาเลยดีลูโกเจ้ากาลูเอาจ้าเอามามาแต่เป็นนิดแต่ดีปีนาเดนไม่เยี่ยนดอเลยเสกาวชิชิป่วยเลยเต้นนายเลยดีจีจีไม่จังกาจีจีไม่พิจัดเบอาชาดูมีอเอาเมียนบีดออโลมีอโกจีปูยุ่ยก้าวอ่างจูซาย่วยโลกาอหุเอาเมียนยาเลยดีมิมิอโลโกตะคาแทตะคาอเมียตาย่วยก้าวอ่างโลกามะสุอเมียไตจาอีอตองอซาสยิ้นทาตะบยานะบยาย่อย่วยซาทูชา
ช่วงนี้มีมหัศจรรย์เอ้ยอินดาตัวละคยีอันเนี้ยไงกงจ้าไอเชิงหูดมยาชื่อแค่งวยแค่ไม่ใจยามีตัวก้าบูหูดมยาชื่อก้ามยาสวัสดิ์แค่ยาเลยลุนบีเลียนเปลี่ยวเปลี่ยนไม่ยาวเจ้าใส่สู้ยิงไม่ใช่ยาเจ้าผู้ลาดีธรรมดาหูสวยมาใส่หมายอีเจ้าชากามาจาเจ้ามีมาเลยดี